መዝሙር 124። እለ ተወከሉ በእግዚአብሔር ከመ ደብረ ጽዮን ወኢይትሐወክ ለዓለም ዘየኀድር ውስተ ኢየሩሳሌም። አድባር የዐውዳ ወእግዚአብሔር ይሜግብ ሕዝቦ እምይእዜ ወእስከ ለዓለም። እስመ ኢየኀድግ እግዚአብሔር በትረ ኃጥኣን ዲበ መክፈልተ ጻድቃን፣ ከመ ኢያንሥኡ እደዊሆሙ ጻድቃን በዓመፃ። አሠኒ እግዚኦ ለኄራን ወለርቱዓነ ልብ። ወእለሰ ይትመየጡ ውስተ ፁግ ይወስዶሙ እግዚአብሔር ምስለ ገበርተ ዓመፃ። ሰላም ላዕለ እስራኤል። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም።